ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ມື້ນີ້ໃນທາງຊ່ອງຢູທູບເນາະ. ເຈຕາຈະວາງແນວທາງຂອງລາວພັດທະນາຄ່ະ. ເຫັນຢູ່ນີ້ປະຫວັດທັງສອງຊຽນດັງເດີຄ່ະ ຊຽນຊຸມກັບຊຽນຈິລະເນາະ. ທີ່ຜ່ານມາປະຫວັດເພິ່ນເຂົ້າໄປ ແນວທາງລາວພັດທະນາວັນທີ 22 ຄ່ະ ປະຫວັດຂອງເພິ່ນ ຊຽນຊຸມຄ່ະ ເພິ່ນກໍເຂົ້າໄປ 63 ຕົວເນັ້ນຕົວເຈາະເນາະຄ່ະ ບົນ 963 63 ໂຕເນັ້ນໂຕເຈາະຂອງເພິ່ນ ວິ່ງຮູດເຂົ້າໄປ 63 ຄ່ະ ຊຽນຊຸມ. ຊຽນຈິລະຄ່ະ ບໍ່ແມ່ນໂຕເນັ້ນໂຕເຈາະ ແຕ່ຕົງໆ ເຕັມໆ ເນາະຄ່ະ 59 ຂອງຊຽນຈິລະ ວິ່ງຮູດເພິ່ນກໍໂຕດຽວ 5 ເນາະຄ່ະ 5 ໂຕດຽວ. ດີໃຈນຳສຳລັບເອັຟຊີທີ່ຕາມຊຽນຈິລະກັບຊຽນຊຸມເນາະຄ່ະ. ຖ້າໄດ້ເຈຕາກໍດີໃຈນຳ ດີໃຈດ້ວຍເນາະ ເພິ່ນໂຊກເພິ່ນໝານ. ຖ້າຍັງໃຜບໍ່ທັນໄດ້ກໍຖ້າຕາມຕໍ່ມື້ແລງເດີຄ່ະ ວັນທີ 24 2 ທຸ່ມເຄິ່ງ ເປັນມື້ວັນພຸດເນາະຄ່ະ. ຖ້າຕາມຕໍ່ ຄັນໃຜຍັງບໍ່ທັນໄດ້ເນາະ ສອງຊຽນດັງ ເອົາມາໃຫ້ເບິ່ງປະຫວັດເພິ່ນກ່ອນ ແລ້ວກໍຈັ່ງໄປເບິ່ງຄ່ະ ບາດນີ້ ໄປດູວັນທີ 24 ເນາະ. ເອົາມາດູຂອງຊຽນຊຸມກ່ອນຄ່ະພີ່ນ້ອງ ຂອງຊຽນຊຸມກ່ອນ ຈັ່ງມາຕາມຂອງອີກສີ່ຊຽນດັງເນາະຄ່ະ. ເລກລັອກຈິກ ຊຽນຊຸມ ຊຽນໜຸ່ມ ຊຽນຈິລະຄ່ະ ຄລິບນີ້ສີ່ຊຽນດັງເນາະຄ່ະ. ມາເບິ່ງປະຫວັດຂອງຊຽນຊຸມ ບໍ່ທັນຫຼຸດເດີຄ່ະ ຊຽນຊຸມ ວິ່ງຮູດເພິ່ນກໍຍັງເຂົ້າຢູ່ຄ່ະ ເຂົ້າໄປຢູ່ສອງງວດຄ່ະ ເຈຕາໃຫ້ເບິ່ງ ວິ່ງຮູດຍັງໄມ່ຫຼຸດນະຄະ ມາຢູ່ເດີນດີຢູ່ຄ່ະ ຊຽນຊຸມ. ເອົາມາຕາມຕໍ່ມື້ແລງຄ່ະ 2 ທຸ່ມເຄິ່ງ ຊຽນຊຸມ ຕາມຕໍ່ ວິ່ງຮູດເພິ່ນໃຫ້ມາຄ່ະ 4 ກັບ 3 ສອງຕົວສີ່ຫາງ 43 45 35 36 ຄ່ະ ເບິ້ນ 44 ກັບ 33 ສາມຕົວຄ່ະ ສາມຫາງ 435 454 436 ຄ່ະ ວິ່ງຮູດເດັ່ນ 4 ລອງ 3 ສອງຕົວເນັ້ນ 45 ກັບ 36 ຄ່ະ ສາມຕົວເນັ້ນ 435 ກັບ 436 ຄ່ະ ສອງຫາງຄ່ະ ເພິ່ນເນັ້ນໃຫ້ສາມໂຕ. ເອັຟຊີຊຽນຊຸມ ໃຜຈະຕາມຕໍ່ເນາະຄ່ະ. ກາບຂອບບຸນຂອບຄຸນຊຽນຊຸມຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາເນາະ ແລ້ວກໍຕົ້ນສະບັບເພິ່ນຢູ່ຊ່ອງຂອງເລກລັອກຈິກເນາະຄ່ະ. ກາບຂອບພະຄຸນຫຼາຍໆ ເທິງເລກລັອກຈິກ ແລ້ວກະຊຽນຊຸມ ທີ່ເພິ່ນໃຫ້ແນວທາງມາວາງທາງຊ່ອງຂອງເຈຕາໂດຍດີສະເໝີມາເນາະຄ່ະ. ກາບຂອບພະຄຸນເປັນຢ່າງສູງຄ່ະ. ແຄປໜ້າຈໍແລ້ວເຮົາມາຕາມຕໍ່ຄ່ະ ເປັນຂອງໃຜ? ເອົາແຄປໜ້າຈໍຂອງຊຽນຊຸມໄວ້ຄ່ະພີ່ນ້ອງ ແຄປໄວ້ ມື້ແລງເຮົາໄປລຸ້ນກັນໃໝ່ ມື້ແລງໄປລຸ້ນໃໝ່ ໄປຕໍ່ ແຄປໜ້າຈໍແລ້ວໄປຕໍ່ຄ່ະ ຂອງຊຽນຈິລະເນາະຄ່ະ. ຊຽນຈິລະເຂົ້າໄປລ່າງຕົງໆ ເຕັມໆ ພີ່ນ້ອງ ແບບບໍ່ຕ້ອງໄດ້ກັບເນາະຄ່ະ ແບບໄມ່ຕ້ອງກັບຂອງຊຽນຈິລະ 59 ເບິ່ງອີກງວດໜຶ່ງເນາະຄ່ະ ບໍ່ຫຼຸດຄ່ະ ຍັງມາຢູ່ ຍັງໄມ່ຫຼຸດນະຄະ ວິ່ງຮູດຂອງຊຽນຈິລະ ສອງຕົວມາໜຶ່ງຕົວເນາະ ສອງງວດຄ່ະ ເຈຕາໃຫ້ເບິ່ງ ເພິ່ນກໍເຂົ້າສອງງວດຢູ່ເນາະ ວິ່ງຮູດຂອງເພິ່ນ 22 ກໍເຂົ້າໄປຕົງໆເນາະຄ່ະ 59 ຂອງຊຽນຈິລະ. ດີໃຈນຳຜູ້ໃດຕາມຊຽນຈິລະເນາະຄ່ະ ໃຜໄດ້ໃຜໝານໃຜໂຊກດີ ເຈຕາດີໃຈດ້ວຍ. ກາບຂອບບຸນຂອບຄຸນຊຽນຈິລະຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ກາບຂອບພະຄຸນເປັນຢ່າງສູງຄ່ະ. ເອົາມາໄປຕໍ່ ມາໄປຕໍ່ຊຽນຈິລະຄ່ະ ລາວພັດທະນາ ວິ່ງຮູດ ວິ່ງຮູດ 2 ຄ່ະ ສອງຕົວສີ່ຫາງ 25 26 28 21 ເບິ້ນຄ່ະ 22 ສາມຕົວຄ່ະ ສອງຫາງ 425 428 ວິ່ງຮູດເດັ່ນຕົວດຽວ. ຈັບຕາມອງພີ່ນ້ອງ ຊຽນຈິລະ ເພິ່ນກໍໃຫ້ມາເທື່ອລະໂຕໜຶ່ງເນາະ ວິ່ງຮູດຂອງເພິ່ນ ກໍເດີນດີຄ່ະ ເດີນດີ. ສອງຕົວຄ່ະ 25 ກັບ 28 ສາມຕົວເນັ້ນທັງສອງຫາງ 425 428 ຄ່ະ. ແຄປໜ້າຈໍຄ່ະ ໄປຕໍ່ກັບຊຽນຈິລະມື້ແລງ ລາວພັດທະນາ 2 ທຸ່ມເຄິ່ງຄ່ະ ຂອງເພິ່ນ ລາວພັດທະນາເນາະຄ່ະ. ແຄປໜ້າຈໍໄວ້ແລ້ວມາໄປຕໍ່ ເປັນຂອງໃຜເນາະ ຊຽນໜຸ່ມຄ່ະ ຊຽນໜຸ່ມ ວັນທີ 22 ຂອງຊຽນໜຸ່ມ ຂອງຊຽນໜຸ່ມ 963 963 56 ວິ່ງຮູດ 9 ຄ່ະ ວິ່ງຮູດ 9 ຂອງຊຽນໜຸ່ມ ເພິ່ນກະສອງຕົວມາໜຶ່ງຕົວເນາະຄ່ະ. ກາບຂໍໂທດຂໍອະໄພ ເພິ່ນຈັບຄູ່ບໍ່ເຂົ້າບໍ່ມາເນາະ ຂອງຊຽນໜຸ່ມກໍບໍ່ເປັນຫຍັງຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ. ເພິ່ນກໍບໍ່ທັນຫຼຸດ ບໍ່ ເຂົ້າຢູ່ຄ່ະ ສອງຕົວວິ່ງດີ ວິ່ງຮູດຄ່ະ ວິ່ງຮູດ ຂໍອະໄພເວົ້າຜິດ ວິ່ງຮູດຂອງເພິ່ນສອງງວດກໍເຂົ້າສອງງວດຢູ່ເນາະຄ່ະ. ສາຍວິ່ງສາຍຮູດຂອງຊຽນໜຸ່ມ FC ເປັນຈັ່ງໃດ ໄດ້ວິ່ງໄດ້ຕາມນຳເພິ່ນບໍ່ຄ່ະ? ກາບຂອບບຸນຂອບຄຸນຊຽນໜຸ່ມຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາເນາະຄ່ະ. ກາບຂອບພະຄຸນເປັນຢ່າງສູງ ຊຽນໜຸ່ມ. ມາໄປຕໍ່ກັບເພິ່ນ ວິ່ງຮູດຄ່ະ ເພິ່ນໃຫ້ມາ 6 ກັບ 5 ສອງຕົວສີ່ຫາງຄ່ະ 57 58 67 68 ເບິ້ນ 66 55 ສາມຕົວຄ່ະ ສາມຫາງ 456 458 568 ວິ່ງຮູດເພິ່ນເດັ່ນ 5 ຄ່ະ ເດັ່ນ 5 ໂຕດຽວ ລອງ 6 ສອງຕົວເນັ້ນ 58 ກັບ 68 ສາມຕົວເນັ້ນສອງຫາງຄ່ະ ຊຽນໜຸ່ມ 458 568 ແຄປໜ້າຈໍຄ່ະ ໃຜຈະໄປຕໍ່ກັບເພິ່ນມື້ແລງເນາະ ຊຽນໜຸ່ມຄ່ະ ລາວພັດທະນາ. ໄປຕໍ່ກັບແຄປໜ້າຈໍໄວ້ຄ່ະ. ກາບຂອບບຸນຂອບຄຸນຊຽນໜຸ່ມທີ່ໃຫ້ແນວທາງມາວາງທາງຊ່ອງເນາະຄ່ະ. ກາບຂອບພະຄຸນເປັນຢ່າງສູງ. ແຄປໜ້າຈໍຄ່ະ ໄດ້ໄປຕໍ່ ໄປຕໍ່ເປັນຂອງໃຜ ເລກລັອກຈິກຄ່ະ ຂອງຊ່ອງ ເລກລັອກຈິກ ສາວນ້ອຍໜ້າມົນ ຄົນໜ້າຮັກ ຄົນຂະຫຍັນຄ່ະ ມາແລ້ວ ແນວທາງໃໝ່ຂອງເພິ່ນມື້ແລງ ຕຽມແຄປໜ້າຈໍເດີຄ່ະ FC ເລກລັອກຈິກ. ມາເບິ່ງປະຫວັດຂອງເພິ່ນຄ່ະ ເຈຕາໃຫ້ເບິ່ງສອງງວດ ສອງງວດ ວັນທີ 19 ເພິ່ນເຂົ້າໄປສອງຕົວມາໜຶ່ງຕົວເນາະ 22 ຫຼຸດໄປຄ່ະ. ເຈຕາເປັນກຳລັງໃຈໃຫ້ຄືເກົ່າ ເລກເປັນພຽງແນວທາງເນາະຄ່ະ ມີເຂົ້າມີຫຼຸດ ໄມ່ເປັນໄລ ໄປຕໍ່ ເກົ່າຫຼຸດໄປໃໝ່ມາເນາະ ລັອກຈິກວ່າບໍ່ ມາເດີນຕໍ່ຄ່ະ ສາວນ້ອຍໜ້າມົນຄົນໜ້າຮັກ ໄປຕໍ່ກັບເລກລັອກຈິກ ຕຽມແຄປໜ້າຈໍໄວ້ພີ່ນ້ອງ ມື້ແລງ 2 ທຸ່ມເຄິ່ງ FC ເພິ່ນລົ້ນຫຼາມຢູ່ແລ້ວ ຫຼາຍຢູ່ແລ້ວເນາະຄ່ະ ເລກລັອກຈິກ ແລ້ວ FC ໃໝ່ຄ່ະ ທີ່ຜ່ານເຂົ້າມາເຫັນຂອງໃນຊ່ອງຂອງເຈຕາເນາະຄ່ະ ຄລິບນີ້ຖ້າຊອບເນາະ FC ໃໝ່ກໍຈະມີເປັນຄັ້ງແລກ ເພິ່ງຜ່ານເຂົ້າມາເຫັນ ຖ້າຊອບແນວທາງເນາະຄ່ະ ຊອບຄລິບນີ້ ໃນຊ່ອງຂອງເຈຕາກໍກົດຕິດຕາມຄ່ະ ກົດຕິດຕາມ ແລ້ວກໍແຄປໜ້າຈໍໄວ້ ຖ້າຊອບແນວທາງເລກລັອກຈິກ ແຄປໄວ້ພິຈາລະນາມື້ແລງ ແລ້ວກໍຢ່າລືມກົດກະດິ່ງແຈ້ງເຕືອນເດີຄ່ະ ຈະໄດ້ບໍ່ພາດຄລິບໃໝ່ໆຂອງເຈຕາ ຢ່າລືມກົດກະດິ່ງແຈ້ງເຕືອນໄວ້ ມາຕໍ່ ເລກລັອກຈິກ ວິ່ງຮູດ 4 ໂຕດຽວພີ່ນ້ອງ 4 ຕົວດຽວ ສອງໂຕສີ່ຫາງຄ່ະ 45 47 49 44 ສາມໂຕ 747 945 ວິ່ງຮູດກະເດັ່ນໂຕດຽວຢູ່ແລ້ວເນາະ ເລກລັອກຈິກເພິ່ນໃຫ້ມາວິ່ງຮູດຕົວດຽວ ເນັ້ນໆເຈາະໆ 45 ກັບ 47 ຄ່ະ ສອງໂຕເພິ່ນເນັ້ນໃຫ້ ສາມຕົວເນັ້ນສອງຫາງຄ່ະ 47 747 945 ແຄປໜ້າຈໍຄ່ະ ໃຜຈະໄປຕໍ່ກັບເລກລັອກຈິກ ມື້ໃໝ່ໄປໃໝ່ເນາະຄ່ະພີ່ນ້ອງ ເປັນວັນໃໝ່ແລ້ວ ເປັນວັນພຸດທີ 24 2 ທຸ່ມເຄິ່ງ. ອ້າວ ຂ້າມລາວໄປພັດທະນາ ລາວພັດທະນາ ຂ້າມລາວມື້ແລງ 2 ທຸ່ມເຄິ່ງເນາະຄ່ະ. ໃຫ້ໂຊກດີກັນທຸກຄົນ. ຄລິບນີ້ກໍຂໍກາບຂອບບຸນຂອບຄຸນທັງສີ່ຊຽນ ແລ້ວກະ FC ບໍ່ວ່າຈະເປັນ FC ໃໝ່ FC ເກົ່າເນາະຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງທາງຊ່ອງຂອງເຈຕາເນາະ ມາກົດໄລກົດແຊກົດຫົວໃຈໃຫ້ ກາບຂອບພະຄຸນເປັນຢ່າງສູງຄ່ະ. ມື້ນີ້ຂໍໃຫ້ມີຄວາມສຸກຄ່ະ ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນ ເດີນທາງໄປໃສຂໍໃຫ້ປອດໄພ ເດີນທາງໄປຂໍໃຫ້ມີໂຊກຄ່ະ ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ ຄລິບນີ້ກໍສະຫວັດດີຄ່ະ.